အာရက္ခ ပြည်သူပြည်သားတို့ အားလုံး ဂါရဝပါ။ ကျွန်တော်တို့ အာရက္ခ Present Media ၏ 2025 ခုနှစ် မေလ 31 ရက် စနေနေ့ ညစပါး သတင်းအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ယနေ့ ညစပါး သတင်းအစီအစဉ်ကိုလည်း ကျွန်တော် တညာဦးနဲ့အတူ အကျော် မြလီဘေက ပူးတွဲတင်ဆက်ပီးလော့ ပူဇော်ပါ။ ဟုတ်ပါယ မမြလီဘေ။ ယနေ့ ညစပါး နားထောင်ကြရဖို့ သတင်းတွေထဲမှာ ကျောက်ဖြူမှာ စစ်ကောင်စီ ဒုတိယ ဗိုလ်မှူးကြီးတစ်ယောက် အပါအဝင် စစ်သုံ့ပန်း အမြောက်အများကို အာရက္ခတပ်တော် AA က ဖမ်းမိထားပါတယ်။ မြေပုံ အငူကန့်ဂေမှာ ဆယ်ကျော်သက်အရွယ် လူငယ်နှစ်ယောက် ရေမြုပ်သေဆုံးဆိုတဲ့ သတင်းနဲ့ ပလက်ဝမှာ စက်လှေစီးစီး နစ်မြုပ် လူတစ်ယောက် ရေမြုပ်ပျောက်ဆုံးဆိုတဲ့ သတင်းတို့ပါ။ မမြလီဘေဘက်က ရရှိနေတဲ့ သတင်းတွေကိုလည်း တစ်ခေါက်လောက် ပြောပြပေးပါဦးနော်။ ဟုတ်ပါရေကို တညာဦး။ အကျော်ဘက်သို့ ရောက်ရှိနေ ပြည်ပသတင်းတိက တခါ ထိုင်းမှာ မိုးပျံတပ်ထောက် ကရိန်းတောင်ပေါင်း ပြိုကျမှုကြောင့် သေဆုံးခဲ့တဲ့ မြန်မာပြည်သား လေးယောက်အတွက် နစ်နာကြေး ဘတ်ငွေ 4 သန်း ပေးဖို့ဆိုတဲ့ သတင်း၊ နိုင်ဂျီးရီးယားမှာ ရေကြီးရေလျှံမှု ဖြစ်ပွားမှုကြောင့် လူပေါင်း 100 ကျော် သေဆုံး သတင်းနဲ့ အမေရိကန်မှာ ကျောင်းတက်နေ ပြည်ပကျောင်းသားတိ ဗီဇာရုပ်သိမ်းခံရဖို့ စိုးရိမ်နေကြဆိုတဲ့ သတင်းအပါအဝင် အာရုံစိတ်ဝင်စားဖို့ကောင်းတဲ့ အားကစားသတင်းတိကိုလည်း တင်ဆက်ပီးလော့ဖို့ ရှိပါတယ်။ အရင်ဦးဆုံးအနေနဲ့ အကိုဘက်သို့ ရောက်ရှိနေတဲ့ သတင်းတိကို တစ်ခေါက်လောက် ပြောပြပေးပါလား။ ကျောက်ဖြူမှာ စစ်ကောင်စီ ဒုတိယ ဗိုလ်မှူးကြီးတစ်ယောက် အပါအဝင် စစ်သုံ့ပန်း အမြောက်အများကို အာရက္ခတပ်တော် AA က ဖမ်းမိဆိုတဲ့ သတင်းနဲ့ စပါမယ်။ ကျောက်ဖြူမြို့နယ်အတွင်း အာရက္ခတပ်တော်ကို ကြောက်လန့်တကြား ဝရုန်းသုန်းကား ထိုးစစ်ဆင်နေတဲ့ စစ်ကောင်စီတပ်စွာ မေ 30 ရက်နေ့ နေ့ခင်းပိုင်းက ကျောက်ဖြူမြို့နယ် မင်းတပ်တော်ရွာအနား နှစ်ဖက်တိုက်ပွဲ ဖြစ်ပွားခဲ့ရာ စစ်ကောင်စီတပ်က ဒုတိယ ဗိုလ်မှူးကြီးတစ်ယောက် အပါအဝင် စစ်သုံ့ပန်း အမြောက်အများကို အာရက္ခတပ်တော်က AA က ဖမ်းဆီးရမိခဲ့တယ်လို့ ကျောက်ဖြူဒေသ စစ်ရေးသတင်းအရင်းမြစ်တိက ပြောပါတယ်။ စစ်ကောင်စီဖက်က ထိုးစစ်ဆင်မှုကြောင့် ကျောက်ဖြူမှာ တိုက်ပွဲတိ နေ့တိုင်းဆိုသလို ဖြစ်ပါတယ်။ တိုက်ပွဲဖြစ်တိုင်း စစ်ကောင်စီတပ်တိ အရှုံးနဲ့ ရင်ဆိုင်နေကြရစွာပါ။ မေ 30 ရက်နေ့ ညစာ 3 နာရီလောက်ကလည်း ကျောက်ဖြူမြို့နယ် မင်းတပ်တော်ရွာ မြောက်ဖက် မီတာ 600 အကွာက စံမန်းလမ်းမ သင်တန်းကျောင်းမှာ အခြေပြုထားတဲ့ စစ်ကောင်စီတပ်စွာ အာရက္ခတပ်တော်ကို ထိုးစစ်ဆင်လာလို့ နှစ်ဖက်တိုက်ပွဲ ဖြစ်ပွားခဲ့ပါတယ်။ ယင်းတိုက်ပွဲအတွင်း စစ်ကောင်စီတပ်က တိုင်းစစ်ဦးစီးမှူး ပထမတန်း ကိုယ်ပိုင်အမှတ် ကရေး 37532 ဒုတိယ ဗိုလ်မှူးကြီး ကျော်လင်းကြိုင်နဲ့ စစ်သုံ့ပန်း အများအပြားကို လက်နက်ခဲယမ်းတိနဲ့တတူ အာရက္ခတပ်တော်က AA က ဖမ်းဆီးရမိခဲ့ပါတယ်လို့ ကျောက်ဖြူမြို့နယ်က မျက်မြင် စစ်ရေးသတင်းရင်းမြစ်တစ်ယောက်က အခိုင်အမာ ပြောဆိုပါတယ်။ ယင်းသတင်းရင်းမြစ်၏ အဆိုအရ အရင်နေ့ရက်တိအတွင်း ဖြစ်ပွားခဲ့တဲ့ ကျောက်ဖြူတိုက်ပွဲမှာလည်း တပ်မ 11 ခရံယာန်တပ်ရင်း ဌာနချုပ်က ဗိုလ်မှူးချုပ် ကျော်မျိုးအောင် အလုပ်သင်ပိုင် 27 ကို အာရက္ခတပ်တော် စနိုက်ပါတပ်ဖွဲ့က ရှင်းလင်းနိုင်ခဲ့ပိုင် ဗျူဟာမှူးနဲ့တကွ စစ်ကောင်စီ အလောင်း 30 ကျော်နဲ့ လက်နက်ခဲယမ်းတချို့ကိုလည်း အာရက္ခတပ်တော်က သိမ်းဆည်းရမိထားပါသေးတယ်။ ကျောက်ဖြူမှာ ဖြစ်ပွားခဲ့တဲ့ နှစ်ဖက်တိုက်ပွဲတိကို ပြန်ကြည့်ကေ AA က ထိုးစစ်ဆင်စွာမျိုး မတွေ့ရဘဲ စစ်ကောင်စီကစလို့ ထိုးစစ်ဆင်လို့ တိုက်ပွဲဖြစ်ပွားစွာ တွေ့နေရပါတယ်။ AA ကတော့ ခံစစ်နဲ့သာ ရင်ဆိုင်နေစွာပါလို့ သူက ဆိုပါတယ်။ ကစဉ့်ကလျား ထွက်ပြေးလွတ်မြောက်နေတဲ့ ရန်သူတိကို အာရက္ခတပ်တော်က နေ့စဉ်နဲ့အမျှ ဖမ်းဆီးရမိနေတယ်လို့လည်း မြေပြင်သတင်းရင်းမြစ်တိက ပြောပါတယ်။ လက်ရှိဖြစ်ပွားနေတဲ့ စစ်ကောင်စီနဲ့ အာရက္ခတပ်တော်ကြား တိုက်ပွဲတိစွာ တရုတ်ဂတ်စ်ပိုက်လိုင်းတိနဲ့ မီတာ 6000 ကျော် ကွာဝေးတဲ့ နေရာတိမှာ ဖြစ်ပွားနေစွာ ဖြစ်ပါတယ်။ ကျောက်ဖြူတိုက်ပွဲတိအတွင်း စစ်ကောင်စီ ထိပ်ပိုင်းခေါင်းဆောင်တိက မြေပြင်တပ်ဖွဲ့ဝင်တိကို စစ်တိုက်ဖို့အတွက် အတင်းအဓမ္မ အမိန့်ပေး စေခိုင်းနေကေလေ့ လက်ရှိပကတိ မြေပြင်မှာတော့ တပ်ရင်းအလိုက် စိတ်ဓာတ်ပျက်ပြားပြီးကေ တိုက်လိုခိုက်လိုစိတ် မရှိတဲ့ စစ်ကောင်စီတပ်ဖွဲ့ဝင်တိစွာ အာရက္ခတပ်တော်သို့ ဒီရက်ပိုင်းအတွင်း လက်နက်နဲ့ လက်နက်မဲ့ အလံဖြူထောင်ပနာ ဆက်တိုက် အလင်းဝင်နေကြတယ်လို့လည်း သိရပါတယ်။ ယင်းကြောင့် အာရက္ခတပ်တော်က ထုတ်ပြန်ထားတဲ့ အလံဖြူထောင် လက်နက်ချ မူဝါဒအတိုင်း ကျောက်ဖြူမြို့ ပတ်ဝန်းကျင်မှာ ထိုးစစ်ဆင်တိုက်ခိုက်နေတဲ့ စစ်ကောင်စီတပ်ဖွဲ့ဝင်တိအနေနဲ့ စောစော အလံဖြူထောင်လျှင် စောစော အသက်ရှင်ကျန်ဖို့ မိသားစုဆွေမျိုးများနဲ့ စောစောတွေ့ဆုံရဖို့လို့ လက်နက်ချအညံ့ခံထားတဲ့ စစ်ကောင်စီတပ်ဖွဲ့ဝင်တိက အကြံပြုခဲ့ပါတယ်။ အလားတူ အာရက္ခတပ်တော်ကလည်း လက်နက်နဲ့ အလင်းဝင်လာသူတိကို စစ်သုံ့ပန်းဥပဒေအတိုင်း အကောင်းမွန်ဆုံး လက်ခံပေးနေပိုင် ထိုက်တန်တဲ့ ဆုငွေတိ ပေးအပ်စွာ မိသားစုဆွေမျိုးတိဘက်သို့ လွှဲပြောင်းစွာတိကို အရင်ကပိုင် ဆက်လက်လုပ်ဆောင်ပေးနေကြောင်းလည်း သိရှိရပါတယ်။ ဆက်လက်ပြီးကေ မြေပုံ အငူကန့်ဂေမှာ ဆယ်ကျော်သက်အရွယ် လူငယ်နှစ်ယောက် ရေမြုပ်သေဆုံးလာပါတယ်။ မြေပုံမြို့နယ် အငူကန့်ဂေမှာ မေ 30 ရက်နေ့ ညစာက ဆယ်ကျော်သက်အရွယ် လူငယ်နှစ်ယောက် ရေမြုပ်သေဆုံးလာတယ်လို့ ဒေသခံတိက ပြောပါတယ်။ သေဆုံးလာတဲ့ လူငယ်တိစွာ မြေပုံမြို့ တရုတ်တန်းရပ်ကွက်က မောင်သန်းဇော် 17 နှစ်နဲ့ ကိုတေဇာမောင် 19 နှစ်တို့ ဖြစ်ကြပါတယ်။ မောင်သန်းဇော်နဲ့ ကိုတေဇာမောင်တို့စွာ မေ 30 ရက်နေ့ ညစာ 3 နာရီလောက်က အငူကန့်ဂေမှာ ရေကစားနေရာကနေ ရေမြုပ်သေဆုံးလာတယ်လို့ ဒေသခံတစ်ယောက်က ပြောပါတယ်။ သေဆုံးထားတဲ့ သူတို့နှစ်ယောက်၏ ရုပ်အလောင်းကိုတော့ခါ မေ 30 ရက်နေ့ ညစာ 5 နာရီလောက်မှာ ဆယ်ယူရမည့်ခါပြီးကေ ဒီနေ့ မေ 31 ရက်နေ့မှာ သင်္ဂြိုဟ်လိုက်တယ်လို့ သိရပါတယ်။ မေ 21 ရက်နေ့ကလည်း ရသေ့တောင်မြို့နယ် ဆင်ခါလီရွာမှာ စစ်ဘေးရှောင်နေခဲ့တဲ့ စစ်တွေမြို့နယ် သန်းပုန်းတန်းရွာက အမျိုးသမီးလေးယောက် ရေမြုပ်သေဆုံးလာခပါသေးရေ။ အာရက္ခဒေသမှာ မိုးရာသီရောက်လာစွာနဲ့ မြစ်ချောင်းအင်းအိုင်တီအတွင်း ရေကြီးပြီးကေ ရေစီးသန်ရေအတွက် ယင်းမြစ်ချောင်းအင်းအိုင်တီမှာ ရေဆင်းလျှောရာကနေ ရေမြုပ်သေဆုံးမှုတိ မကြာမကြာ ဖြစ်ပေါ်လေဟိပါရေ။ ယခုတစ်ခါမှာတော့ ပလက်ဝမှာ စက်လှေဆယ်စီးနစ်မြုပ် လူတစ်ယောက် ရေမြုပ်ပျောက်ဆုံးဆိုတဲ့ သတင်းပါ။ ပလက်ဝမြို့နယ် ချင်းလက်ချောင်းဝမှာ မေ 30 ရက်နေ့ နေ့ခင်း 2 နာရီခွဲ အချိန်လောက်က ရေစီးပမာဏ လှိုင်းကြီးရေအတွက် စက်လှေဆယ်စီး ကုန်ပစ္စည်းအပြည့်နဲ့ မြုပ်လာပြီးကေ ယင်းအထဲက လူတစ်ယောက် ရေမြုပ်ပျောက်ဆုံးနေရေလို့ ဒေသခံတိက ပြောပါရေ။ ရေမြုပ်ပျောက်ဆုံးနေရေလူစွာ ပလက်ဝမြို့ ရောမရပ်ကွက်က ကိုမြတ်လေး 30 နှစ် ဖြစ်ပြီးကေ သူစွာ ရေကူးမတတ်လို့လည်း သိရပါရေ။ မေ 30 ရက်နေ့ နေ့ခင်း 2 နာရီခွဲအချိန်မှာ ရေလိပ်ဝက ဆင်းလာရေ စက်လှေတိစွာ ချင်းလက်ဝချောင်းအရောက်မှာ ရေစီးပြင်းထန်ပြီးကေ လှိုင်းကြီးရေအတွက် စက်လှေဆယ်စီး ကုန်ပစ္စည်းအပြည့်နဲ့ တိမ်းမှောက်နစ်မြုပ်လာရေလို့ ဒေသခံတိက ပြောပါရေ။ ယင်းပိုင် စက်လှေဆယ်စီး နစ်မြုပ်မှုဖြစ်စဉ်အတွင်း အာရက္ခတပ်တော်၏ DLS တပ်ဖွဲ့ဝင်တို့က အစွမ်းကုန် ကယ်ဆယ်ကူညီမှုတိ ပြုလုပ်ခခဲ့ရာ ကျန်ရေလူတိအားလုံးကို ကယ်ဆယ်နိုင်ခခဲ့လေ ကိုမြတ်လေးကတော့ခါ ရေမြုပ်ပျောက်ဆုံးလာရေလို့ ဆိုပါရေ။ ပျောက်ဆုံးနေရေ ကိုမြတ်လေးကိုတော့ခါ DLS တပ်ဖွဲ့ဝင်တို့က ရှာဖွေမှုတိ ဆက်တိုက်ပြုလုပ်နေရေလို့ သိရပါရေ။ ဟုတ်ပါရေ ကိုတင်ညဦး။ အရင်ဦးဆုံးတစ်ပုဒ်အနေနဲ့ ပြောပြပေးချင်စကားတော့ခါ ထိုင်းနိုင်ငံ ဘန်ကောက်မြို့မှာ 2024 ခုနှစ် နိုဝင်ဘာလ 29 ရက်နေ့က အမြန်လမ်း မိုးပျံတံတား လောင်းခွဲမှာ ကရိန်းသံဘောင်ပြိုကျမှုကြောင့် မြန်မာပြည်သား လေးယောက် သေဆုံးမှုအတွက် ကော်မတီက နစ်နာကြေး ဘတ်ငွေ 4 သောင်းကို ပေးလျော်ခရေလို့ ထိုင်းနိုင်ငံဟိ အလုပ်သမားအရာဟိ သံရုံးက ဖော်ပြပါရေ။ ဘန်ကောက်မြို့ဟိ စမုတ်စခွန် ဖလန်းဆောင် လမ်းမကြီးမှာ အမြန်လမ်း မိုးပျံတံတား တည်ဆောက်ရေး လုပ်ငန်းအတွက် ကွန်ကရစ် ဘလောက်တုံးတိ တပ်ဆင်စဉ်မှာ ကရိန်းသံဘောင် ပြိုကျမှုကြောင့် မြန်မာပြည်သား လေးယောက် သေဆုံးခစွာ ဖြစ်ပါရေ။ အဆိုပါ မြန်မာအလုပ်သမား သေဆုံးမှုအတွက် 2025 ခုနှစ် မေလ 30 ရက်နေ့မှာ တာဝန်ဟိ ယာဉ်ဆောက်လုပ်ရေး ကော်မတီက သေဆုံးနစ်နာမှု စေတနာကြေးငွေ တစ်ယောက်ကို ထိုင်းဘတ်ငွေ 1 သန်းစီနဲ့ စုစုပေါင်း ထိုင်းဘတ်ငွေ 4 သောင်းကို သေဆုံးသူ အလုပ်သမား၏ မိသားစုဝင်တိသို့ လွှဲအပ်ခရေလို့ သိရပါရေ။ မြန်မာပြည်မှာ စစ်အာဏာသိမ်းခရေ 2021 ခုနှစ်ကစလို့ ဖြစ်ပွားခရေ စစ်ပွဲပဋိပက္ခတိနဲ့ အလုပ်အကိုင်ရှားပါးမှုတိကြောင့် ထိုင်း၊ မလေးရှား စရေနိုင်ငံတိမှာ မြန်မာပြည်သား အများအပြား တရားမဝင် ဝင်ရောက်ပနာ ရွှေ့ပြောင်းအလုပ်သမားအဖြစ် အလုပ်လုပ်ကိုင်နေကြရစွာ ဖြစ်ပါရေ။ အဆိုပါ ရွှေ့ပြောင်းအလုပ်သမားတိရဲ့ တရားမဝင် ဝင်ရောက်မှုကြောင့် သက်ဆိုင်ရာ အစိုးရတိက ဖမ်းဆီးထောင်ချစွာနဲ့ စစ်ကောင်စီတပ်ဖွဲ့သို့ ပြန်လည်ပို့ဆောင်ခံရစွာတိကြောင့် အတင်းအကျပ် စစ်မှုထမ်းခံရရေ လူငယ်အများအပြား ဟိရေလို့လည်း သိရှိရပါရေ။ ဆက်လက်ပြီးကေ ပြောပြပေးချင်စကားတော့ခါ နိုင်ဂျီးရီးယားမှာ မေလ 29 ရက်နေ့က မိုးပြင်းပြင်းထန်ထန် ရွာသွန်းမှုကြောင့် ရေကြီးလျှံမှု ဖြစ်ပွားပနာ လူပေါင်း 100 ကျော် သေဆုံးခရေလို့ နိုင်ဂျာပြည်နယ် အရေးပေါ်စီမံခန့်ခွဲမှု အေဂျင်စီ အကြီးအကဲက ပြောကြားထားပါရေ။ ရေကြီးလျှံမှုတိကြောင့် ရေကာတာတိ ပြိုကျပြီးကေ မိုဝါမြို့မှာ အိမ်ခြေ 500 ကျော် မျောပါလာပနာ လူပေါင်း 100 ကျော် သေဆုံးခစွာ ဖြစ်ရေလို့ ဆိုပါရေ။ အဆိုပါ ရေကြီးလျှံမှုတိကြောင့် နိုင်ဂျီးရီးယားအစိုးရက ဝမ်းနည်းကြေကွဲရကောင်းနဲ့ ကူညီကယ်ဆယ်ရေးတိကို အရှိန်တိုးမြှင့်လုပ်ဆောင်ဖို့ ညွှန်ကြားထားရေလို့လည်း သိရပါရေ။ ယင်းအပြင် နိုင်ငံ၏ ပြည်နယ် 36 ခုအနက် 15 ခုမှာ မိုးပြင်းပြင်းထန်ထန် ရွာသွန်းနိုင်ပနာ ရေကြီးလျှံမှုတိ ဖြစ်ပွားနိုင်ရေလို့ တာဝန်ဟိရေလူတိက အသိပေးထားပါရေ။ ကုန်ခါရေ 2024 ခုနှစ်ကလည်း နိုင်ဂျီးရီးယား မြောက်ပိုင်း နေရာအနှံ့အပြားမှာ မိုးပြင်းပြင်းထန်ထန် ရွာသွန်းပြီးကေ ရေကြီးလျှံမှု ဖြစ်ပွားစွာကြောင့် လူသေဆုံးမှုနဲ့ လူနေအိမ်အများအပြားလည်း ပျက်စီးခရေလို့ သိရှိရပါရေ။ နောက်ဆုံးတစ်ပုဒ်အနေနဲ့ ပြောပြပေးချင်စကားတော့ခါ အမေရိကန်မှာ ပညာသင်ကြားနေရေ ပြည်ပကျောင်းသားယိုစွာ ဗီဇာရုပ်သိမ်းခံရဖို့ အထူးစိုးရိမ်နေကြရေလို့ ဒီကနေ့ထုတ် ကမ္ဘာ့သတင်းမီဒီယာတိမှာ ဖော်ပြကြပါရေ။ ဒေါ်နယ်ထရမ့်အစိုးရစွာ နိုင်ငံတစ်ဝန်း တက္ကသိုလ်တိအပေါ် တက္ကသိုလ်ရန်ပုံငွေ ထောက်ပံ့ကြေးတိကို လျှော့ချစွာ နိုင်ငံတကာ ပညာတော်သင်ဆုတချို့ကို ရုပ်သိမ်းစွာတိ ပြုလုပ်လာမှုကြောင့် အမေရိကန်နိုင်ငံတစ်ဝန်း တက္ကသိုလ်တိမှာ ပညာသင်ကြားနေကြတဲ့ နိုင်ငံတကာကျောင်းသားတို့အနေနဲ့ ဗီဇာရုပ်သိမ်းခံရဖို့ အထူးစိုးရိမ်နေကြရစွာ ဖြစ်ပါရေ။ ယင်းအပြင် ကုန်ခါရေ မေလ 26 ရက် ဗုဒ္ဓဟူးနေ့က အမေရိကန်မှာ ပညာသင်နေရေ တရုတ်ကျောင်းသားယို ကျောင်းသားဗီဇာတိ ပြန်ရုပ်သိမ်းခံရပြီးရေနောက် တခြားနိုင်ငံတိက ကျောင်းသားတိကပါ ဗီဇာရုပ်သိမ်းခံရဖို့ စိုးရိမ်မှုတိ မြင့်တက်လာကြစွာ ဖြစ်ပါရေ။ ကုန်ခါရေ ဧပြီ 25 ရက်နေ့ကလည်း နယူးယောက်မြို့ထဲမှာ နိုင်ငံတကာကျောင်းသားယို စုရုံးပြီးကေ City College ကနေ Columbia College အထိ ချီတက်ပနာ ထရမ့်အစိုးရ၏ ပညာရေးမူဝါဒကို ဆန့်ကျင်ဆန္ဒပြခါသင်ရေလို့လည်း သိရှိရပါရေ။ ဟုတ်ပါယ မမေလီပျေ။ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ ချန်ပီယံလိဂ် ဗိုလ်လုပွဲကို ဒေနေ့ညကစားဖို့ဟိဆိုတဲ့ သတင်းပါ။ စီရီအေကလပ် အင်တာမီလန်အသင်းနှင့် လီဂ်ဝမ်ကလပ် PSG အသင်းတို့၏ ဥရောပချန်ပီယံလိဂ် ဗိုလ်လုပွဲကို ဒေနေ့ည 1 နာရီခွဲမှာ ကျင်းပဖို့ဟိရေလို့ သတင်းတိ ဖော်ပြချရာ သိရပါရေ။ 2024-2025 ဘောလုံးရာသီ ချန်ပီယံလိဂ် ဗိုလ်လုပွဲကို ဂျာမနီနိုင်ငံ မြူးနစ်မြို့ အဲလီယန့်စ် အရီနာ အားကစားကွင်းမှာ ကျင်းပလာဖို့စွာပါ။ ဒေရာသီ လီဂ်ဝမ်ဖလားနှင့် ပြင်သစ်ဖလားကို ဆွတ်ခူးရရှိထားရေ PSG အသင်းအနေနဲ့ သူတို့၏ သမိုင်းတစ်လျှောက်မှာ ချန်ပီယံလိဂ် ဆုဖလားကို မရဖူးသီးကြောင်းလည်း သိရပါရေ။ အင်တာမီလန်အသင်းကတော့ခါ 1964၊ 1965၊ 2010 ခုနှစ်တို့မှာ ချန်ပီယံလိဂ်ဖလားတို့ကို သုံးကြိမ် ဆွတ်ခူးရရှိထားကြောင်း သိရှိရပါရေ။ ဆက်လက်ပြီးကေ ပြောပြပေးချင်စွာကတော့ခါ စီရီအေကလပ် AC မီလန်အသင်းစို့ အသင်းနည်းပြဟောင်းတစ်ယောက်ဖြစ်တဲ့ အလီဂရီကို ဒုတိယအကြိမ်အဖြစ် နည်းပြရာထူး ပြန်လည်ခန့်အပ်လိုက်ရေလို့ ရိုက်တာသတင်းက မေလ 30 ရက်နေ့မှာ ဖော်ပြခါပါရေ။ AC မီလန်အသင်းအနေနဲ့ အရင်နည်းပြ ဆာဂျီယို ကွာစီကာအိုကို ထုတ်ပယ်ပြီးနောက် တစ်ရက်အကြာ သောကြာနေ့မှာ အလီဂရီကို ခေါ်ယူခန့်အပ်ခါစွာ ဖြစ်ပါရေ။ ပြီးခါရေ ဘောလုံးရာသီက စီရီအေအဆင့် 8 မှာ ပြီးဆုံးခါရေ AC မီလန်အသင်းအနေနဲ့ အလီဂရီကို ခန့်အပ်ထားရေ စာချုပ်သက်တမ်းကိုတော့ခါ ဖော်ပြထားစွာ မရှိလို့ သိရပါရေ။ အသက် 57 နှစ်အရွယ် အီတလီလူမျိုး နည်းပြ အလီဂရီစွာ AC မီလန်အသင်းကို 2010 ကနေ 2014 ခုနှစ်အထိ နည်းပြဖူးခါပနာ စီရီအေဖလား တစ်ကြိမ်နှင့် ကိုပါအီတာလီယာဖလား တစ်ကြိမ် ရယူပေးခါရေလို့လည်း သိရပါရေ။ အရာတစ်ပုဒ်အနေနဲ့ လေဗာကူဆန် ဘဲသမား ဖရီပွန်ကို လီဗာပူး ခေါ်ယူလိုက်တဲ့ သတင်းပါ။ ပရီးမီးယားလိဂ် ချန်ပီယံ လီဗာပူးအသင်းစွာ ဘွန်ဒက်လီဂါကလပ် လေဗာကူဆန်အသင်းက ဘဲကစားသမား ဂျယ်ရမီ ဖရီပွန်ကို ကာလရေ စာချုပ်တစ်ရပ်နဲ့ ခေါ်ယူလိုက်ကြောင်း ကလပ်အသင်း နှစ်သင်းစလုံးက မေ 30 ရက်နေ့မှာ အတည်ပြုခါပါရေ။ လီဗာပူးအသင်းအနေနဲ့ နယ်သာလန် လာရီဇွန် ဂျယ်ရမီ ဖရီပွန်အတွက် လေဗာကူဆန်အသင်းကို ယူရို 35 သန်း လျော်ကြေးပီးပနာ ခေါ်ယူခါစွာ ဖြစ်ပါရေ။ ဗြိတိန်မီဒီယာ၏ ဖော်ပြချက်အရတော့ လီဗာပူးအသင်းဘက်က ဖရီပွန်ကို 2028 ခုနှစ်အထိ စာချုပ်ချုပ်ဆိုထားရေလို့ ဖော်ပြခဲ့ပနာ လာဖို့ ဂျွန် 1 ရက်နေ့မှာ တရားဝင် ပူးပေါင်းဖို့လို့ သိရပါရေ။ တောင်ပံကစားသမားအဖြစ်လည်း ကစားနိုင်ရေ ညာနောက်တန်း ဘဲကစားသမား ဖရီပွန်စွာ လေဗာကူဆန် ဂျာမန် ပြည်တွင်းဖလား နှစ်ကြိမ်ရခါရေ 2023-2024 ဘောလုံးရာသီက အဓိက အခန်းကဏ္ဍမှာ ပါဝင်ပနာ ပြိုင်ပွဲအရပ်ရပ်မှာ 14 ဂိုးသွင်း 12 ဂိုး ဖန်တီးပီးခါကြောင်း သိရှိရပါရေ။ ဟုတ်ပါရေ။ ဒေနေ့အတွက် သတင်းအစီအစဉ်တိကတော့ခါ ဒီလောက်ပါပဲ။ Arakan Princess Media က ထုတ်လွှင့်နေ သတင်းအစီအစဉ်တိကို မိုးထားဘဲ 8 နာရီနဲ့ ညစာဘဲ 8 နာရီယိုမှာ Facebook, website, YouTube နဲ့ Telegram Channel ယိုမှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကို Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခ ပြည်သူပြည်သား မိန်းဖညီကိုမောင်နှမအပေါင်းတို့ အခုလဟိုင်း ကြုံတွေ့နေရတဲ့ အခက်အခဲ အကျပ်အတည်းတိကို တတူတူ ရင်ဆိုင် ကျော်ဖြတ်နိုင်ခဲ့ပနာ ရခိုင်တစ်မျိုးသားလုံး မျှော်လင့်နေတဲ့ လုံခြုံအေးချမ်း စည်ပင်ဝဖြိုးတဲ့ အာရက္ခ ဖနိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ခဲ့ပါစေကြောင်း ကျွန်တော်တို့ Arakan Princess Media ညီကိုမောင်နှမတို့က ဆုတောင်းမေတ္တာ ပို့သပေးလိုက်ပါရေ။ သတင်းတိကို အစကနေ အဆုံးထိ နားထောင်အားပေးခါခဲ့လို့လည်း ကျေးဇူးအများကြီးတင်ပါရေ။